ହ୍ୟାଲୋ, ଜୁହାର, ଜୟ ମା ମାହେଶ୍ୱରୀ, ଜୟ ଜଗନ୍ନାଥ। ମୁଇଁ ଆରାଧନା ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଥାନାପତି ଭ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେଁ। ଆଜିର୍ ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖିବେ। ଯଦି ଆପଣମାନକେ ଭଲ ଲାଗଲା, ଲାଇକ୍ କରିଦେବେ, ସେୟାର କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲ୍‌କେ ନୂଆ ଆସିଛନ୍, ଜଲ୍ଦି କି ସବସ୍କ୍ରାଇବ୍ କରିଦଉନ୍ ଆଉ ବେଲ୍ ଆଇକନ୍‌କେ ପ୍ରେସ୍ କରିଦଉନ୍। ଯେତେବେଲେ ମୁଇଁ ନୂଆ ନୂଆ ଭିଡ଼ିଓ ଅପଲୋଡ଼ କରିମି, ଆପଣମାନେ ସେତେବେଲେ ନୋଟିଫିକେସନ୍‌ଟା ପାଇପାରବେ। ଆଜି ଏଇଟା ମୋର୍ ମାଇଁ ଘର ଆଉ ମାଉସୀ ଘର, ଆମର୍ ଘରକେ ସମସ୍ତେ ଆସିଛନ୍। ଭିଡ଼ିଓଟା ଖାଲି ତାଙ୍କରଟା ଅଛେ, ଆଉ କେହି ବୋରିଂ ନା ହେବେ। ଭିଡ଼ିଓ ମାନେ ଭଲ୍ ଭଲ୍ ଅଛେ, ସବୁ ମସ୍ତ ଲାଗ୍ବା ବି। ଭିଡ଼ିଓକେ କଣ୍ଟିନ୍ୟୁ କରବେ, ସ୍କିପ୍ ନା କରବେ। ତ ଆସନ୍, ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖମା, ଆଉ କେନ୍ତା ଲାଗଲା ଯେ କମେଣ୍ଟରେ ବି କହେବେ। ଆସ, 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 ଡନ୍ ମାନେ ଆସିଗଲେ ଏଇଟା। ଆମର ଗୁଗଲି ମିଠା ଧରିକିରି ଆସଲା ନ। ଭଗବାନ ମଙ୍ଗଳ କରୁନ୍ ଭାଇ, ଭଗବାନ ମଙ୍ଗଳ କରୁନ୍। ହଁ, ହଁ, ହଁ। ବାବୁ। ହାଏ ବୋଲ ଦେ ତ। ଚପଲ ଏଇଠି ଅଛି। ହାଏ। ଏଇଟା ମୋର ମାଇଁ ଘରେ ବି ଆସିଗଲେ ନ। ହାଏ। ଚପଲଟା ମାନୁଛି। ପୁରା ପୁରି ପରଫେକ୍ଟ ହେଇଛି ଚପଲଟା। ର ମାଉସୀ କରମି ଆଜ। ହାଏ। ହାଏ। ଏ ମତେ କେନ୍ତା ଦେଖୁଛି ଦେଖ। ଆଗୋ, ଆଗୋ। କଣ କଣ ରେ? ଉଡ଼ାନ, ଉଡ଼ାନ ବାବୁ। ଏଇ, ଡନ୍, ଡନ୍। ଏ ଜାନ ମଜା। ବାବୁ, ଜାନ ପୂଜା। ଜୟ ନାନ ପୂଜା। ଟିଭିର ଭାରି କରୁଛ। ମରିଗଲି ରେ, ମତେ ମୁଁ ତରକାରୀ ଜମା ଖାଇବିନି। ଅଲଣା ଅଲଣା ଲାଗୁଛି, ଜମା ଖାଇବିନି। ଗୋଟେ ଚାମଚ ଖାଇବି। ଜମା ନ, ତରକାରୀ ଖାଇବ କି ଚାଖିଲ? ଲୁଣ ଟିକେ ବାଡ଼େଇବା। ବାଡ଼େଇବା। ହାଏ, ଚିଲର ପାର୍ଟି, କାଁ କରୁଛ? ମୋବାଇଲ ଦେଖୁଛ। ମୋବାଇଲ ଦେଖୁଛ? ଦାରୁ ପାର୍ଟିଟା। ହାଁ? ଦାରୁ ପାର୍ଟି, ଦାରୁ ପାର୍ଟି। ଦାରୁ ପାର୍ଟି। ଏଇଟା ତ ଆମର ପୁରା ଡନ୍ ନା ଭାଇ। ଏ ଦାରୁ ପାର୍ଟି। ଦାରୁ ପାର୍ଟି। ଭେରାଇଟି ଭେରାଇଟିର ଚାହା ହଉଛେ। ଏଇଟା କ୍ଷୀର, ରେଡ୍ ଟି, ତାପରେ ମାଉସୀ ଲାଗି ହେବା ଅମୁଲ ଚାହା। ମା ଏଇଟା ବନଉଛନ୍। ଛାଡ଼ି ଦେତି। ଷ୍ଟାଇଲ, ଟିକେ ଷ୍ଟାଇଲ କରିଦ। ଷ୍ଟାଇଲ ଟିକେ କରିଦେ ତ। ବାବା, ବାବା, ଷ୍ଟାଇଲ କର ତ, ଷ୍ଟାଇଲ କରିଦେ। ଷ୍ଟାଇଲ କରିଦେ, ଷ୍ଟାଇଲ କରିଦେ। ଷ୍ଟାଇଲ କରିଦେ। ମାମୁ। ଏ ବାଗୋ, କଲା ରେ ଷ୍ଟାଇଲ। ବାବାକେ ଦେଖି। ଷ୍ଟାଇଲ। ମୁଡ଼ିଆ କେ ମାର ଦେ, ମାମୁକୁ ମୁଡ଼ିଆ ମାର, ମାମୁକୁ ମୁଡ଼ିଆ ମାର, ମୁଡ଼ିଆ ମାର। ହଁ, ଠିକ, ଠିକ। ହଁ। ମାଉସୀ ଦେଖ, ସେ ବି ଜାନଲାନ। ଏଇ ତ, ଇଆଡ଼େ। ମତେ ଟିକେ ଗେଲ କରିଦେ ତ ବେଟା, ମତେ ଟିକେ ଗେଲ କରିଦେ। ଆପା ଟିକେ ଦେ, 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 ଦେ। ହଉ। ଆମର ନିନି ସବୁ କଥା ମାନଲାନ ନା ବୁନି? ଟିକେ ଷ୍ଟାଇଲ କରିଦେବା, ଟିକେ ଷ୍ଟାଇଲ କରିଦେବା, କରିଦେ ତ ଇଆଡ଼େ, ଇଆଡ଼େ ଦେଖିକିରି କରିଦେ। ଏ ଯେ ଆମର ନିନି ଷ୍ଟାଇଲ କଲା ରେ, ଇ ମଗୁ। ଏ, ହାଇ କରିଦେ ତ ବୁନି, ହାଇ କରିଦେ, ହାଇ। ସବୁ କଥା ଜାନଲାନ ରେ। ହାଇ କର, ହାଇ କର। ହାଇ, ହସି ଦେ ଟିକେ। ଆଉ ଯେ ସେ ନାଇଁ। ମାମୁଁ ମୁହଁ ବର୍ଷା ମାଝି ମାନଙ୍କୁ। ମାମୁଁ। ଦୁଷ୍ଟ କାହିଁକା? ମାମୁଁ ମାଝି ବଲବୁ। ଓହୋ। ଓ, ହେନ୍ତା, ହଁ। ଆନେ ପିଟେ, ଆନେ ପିଟେ ଭାଇ, ଆନେ ପିଟେ। ମାମୁଁ ବଲବୁ। ଓ, ରାଗ ହଉଛୁ। ମୁଇଁ ରାଗ ହଉଛୁ। ତୁ ମତେ ରାଗ ହଉଛୁ? ତାର ମୁହଁ ଦେଖ, ତାର ମୁହଁ। ମତେ କାଁ ହେଲା, ରାଗୁଛୁ ବେଟା? କାଁ ହେଲା ଯେ? ତମେ ଆଜି ତମର ଘରକେ ଯିବ। ତୁମେ ସେ କେନେ ରହବ? କିଏ ଗୋ ତମେ ଯିବ? ଓହୋ। କ୍ୟା ଦେଖୁଛେ, ଦେଖୁଛୁ। ଗାଡ଼ି ଭିତରେ ଗରମ ଲାଗୁଛେ କେଁ ଅଛେ? ଗାଡ଼ି ଭିତରେ କାଁ ଲାଗୁଛେ? ଭଲ ଲାଗୁଛେ। ଜିଜୁ କେ କହ, ଜିଜୁ। ଟାଟା। ମାଉସୀ ଚପଲ। ଫେର୍ ଆସବୁ ଧନ? ହାଁ? ଆସବୁ, ହାଁ? ବାଏ। ଯ ପଲେଇ ଯ ମା, ଆଜି ବି। ତୁମର ପିଲା ଆଘ ବଏଲାନ ଗୋ। ସିଟ୍ ରିଜର୍ଭ ହେ ଦେ। ଘରର୍ ଯେନ୍ ଆଡ଼େ ଦେଖଲେ ନିକେ ଖାଲି କୁରକୁରେ ଜରି ପଡ଼ିଛେ। ଆଉ ଛୁଆମାନଙ୍କର ତ ମଜା ଆଏ କୁରକୁରେ ଖାଇବାରେ। ଆଉ କେତେ ଜରି ଯେ ବି ଦେଖେଇଦେମି। ଏଇଟା ଆମର୍ ଆଧ୍ୟା ଖାଉଛେ ତାଲି ସମସ୍ତେ ଗଲା ପରେ। ଦେଖୁନ୍, ଡଷ୍ଟବିନ୍ ଲେଖାନ୍ କେତେ ପଡ଼ିଛେ ଯେ ଜରି ମାନେ। ଆଉ ଫ୍ରେଣ୍ଡସ୍, ଆଜି ଲାଗି ଆମର ଭିଡ଼ିଓଟା ଏତ୍କି ଥିଲା। ଭିଡ଼ିଓଟା ଯଦି ଆପଣମାନକେ ଭଲ୍ ଲାଗିଛେ, ତାହେଲେ ବହୁତ ମାତ୍ରାରେ ସେୟାର କରିବେ। ଆଉ ମୋର୍ ଚ୍ୟାନେଲ୍ କେନ୍ତା ସବୁରେ ସପୋର୍ଟ ବି କରିଦେବେ। ରହିଲି, bye bye and take care.